ກໍແມ່ນ ປີແລ້ວບ້ານເຮົາບໍ່ໄດ້ເອົາເນາະ. ແມ່ນແຫຼະ ປີແລ້ວນີ້ບ້ານເຮົາບໍ່ໄດ້ເອົາ ສອງມື້ສອງຄືນຄືກັນ. ປະກວດອັນນາງກ້ອນເຂົ້າບໍ່ ຫຼືນາງອັນກ້ອນເຂົ້າກ້ອຍ? ຫຍັງ? ອ້າວ ໄປບຸນກຸ້ມເຂົ້າ ນາງກ້ອນເຂົ້າກ້ອຍ. ໂອ້ຍ ງານຫຍັງກໍງານແລ້ວ ບໍ່ເຮັດ. ຢາກຫົວເດ້ພີ່ນ້ອງ ມື້ນີ້ ມື້ນີ້ມາເປັນເມຍຂ້ອຍ ຊິໄດ້ມາເປັນນາງເອກ MV ພີ່ນ້ອງ. ຊິໄດ້ມາເປັນນາງເອກ MV. ຄັນໃຜເຫັນດີຫຼາຍກໍຈະຢາກເຮັດຢູ່. ນາງເອກ MV ກໍຕ້ອງມາຄົວເປັດກ່ອນ ເປັນມືສັງຫານກ່ອນ. ຢາກຫົວ. ສະຫວັດດີເດ້ພີ່ນ້ອງ ຢູ່ບ້ານແມ່ສ່ຽວມາລາພີ່ນ້ອງ. ແມ່ນ ແມ່ ຢ່າພາວ. ກຳລັງຕຽມຂອງຢູ່ຂອງກິນຢູ່ພີ່ນ້ອງ. ນາງເອກນະ ຮະ ໃຈໃສ່ໂຕນີ້ບໍ່ເປັນນາງເອກ. ພີ່ນ້ອງ ພີ່ນ້ອງວ່າຄວນຖິ້ມໄດ້ແລ້ວບໍ່ ຫຼືວ່າຊິເອົາໄປປະມູນພີ່ນ້ອງ? ຍັງຢູ່ຢູ່ ຍັງບໍ່ຍອມຖິ້ມ. ເອີ ສູດຫາກິນນັ້ນ ຄືຊິຄັງ ຄືຊິຄັງແຮງເນາະ. ເປັນຕາດັງຢູ່ໃດ໋ ໃສ່ຊຸດນີ້ເປັນນາງເອກ. ເປັນນາງເອກ MV ເປັນຕາດັງຢູ່. ຊື່ເພງຫຍັງອ້າຍ? ເພງຫຍັງ? ອ້າຍບໍ່ເອົາແລ້ວ. ຊື່ເພງວ່າອ້າຍບໍ່ເອົາແລ້ວ. ກຳລັງວາງແຜນພີ່ນ້ອງ. ເອີ ຊິຫຼິ້ນມິວສິກ. ບໍ່ ມັນຊິບໍ່ ມັນຊິບໍ່ ແມ່ນ ຄັນເອົາມານີ້ຄືຊິອິນຢູ່. ບໍ່ ມີສ່ຽວມາລາ ລາວຄືຢູ່ ລາວຫຼິ້ນຄືຢູ່ ອັນນີ້ເວົ້າ. ພໍຫຼັງຈາກນາງລອຍຖິ້ມໄປແລ້ວ ຄືນາງອອລານີ້ມາປອບໃຈ ມາເອົາລູກຊ່ອຍ ມາເຮັດຫຍັງຊ່ອຍທຸກຢ່າງນະ. ຄວາມໝາຍກໍເລີຍວ່າ ເອີ ເວົ້າລາວຫັ້ນນາ ເຫັນວ່າກໍໄດ້. ເອົາແລ້ວນະ ຄວາມໝາຍວ່າເຈົ້າຈົນຖິ້ມລູກຖິ້ມເຕົ້າໄປ. ຢາກຫົວເດ້ພີ່ນ້ອງ. ບົດນາງນະ ບົດແມ່ສ່ຽວມາລາຈັ່ງໃດນະ ອ້າຍລືມລະ. ມາລານະເປັນນາງເອກຜູ້ປອບໃຈ. ອຳມາລາເປັນນາງເອກຜູ້ປອບໃຈ ສ່ວນນາງສີກັນດາຫັ້ນເປັນບົດຜັກກາດຊ້ອມ. ເອີ ເປັນໝູ່ພະເອກ ເປັນສາຍສືບ. ໂອ້ຍ ຢາກຫົວເດ້. ມັນ ຖ່າຍງ່າຍດອກພີ່ນ້ອງ ຖ່າຍ MV ນັ້ນ ມື້ນີ້ຈັກຊິໄດ້ຈັກສາກ. ສະຫວັດດີຈ້າ. ສາວລອຍນາງເອກ MV ນາງເອກ. ເຮີ້ຍ ຮະ? ນາງເອກເຂົາວ່າຍັງອັນລົກຂົນເປັດ. ເອີ ນາງເອກແປວ່າໃຊ້ແຮງງານ. ເຮີ້ຍ ປົກກະຕິນາງເອກມັນຕ້ອງແຕ່ງໂຕເລີຍເດ້. ນາງເອກ ນາງເອກຄືສາວລອຍ ບັດແມ່ສ່ຽວມາລາເປັນ ໂອ້ຍ ບໍ່ແມ່ນ ແຕ່ FC ແມ່ສ່ຽວມາລາເວົ້າເຂົ້າມາວ່າຢາກໃຫ້ແມ່ສ່ຽວມາລານະເປັນນາງເອກ. ສ່ວນເຫັນລາວວ່າ ເຫັນລາວວ່ານະ ບັດເມຍຂ້ອຍຜົວໃຫ້ເປັນຜັກກາດຊ້ອມ. ເປັນໝູ່ພະເອກ ແບບວ່າຄອຍຈັບຕາເບິ່ງພະເອກໄປມີເມຍນ້ອຍ. ໂອ້ຍ ເພິ່ນສັ່ງວານນີ້ 6 ໂລທີດຽວເລີຍ ລວດເລີຍ ເຮົາກໍ ນາງເອກຍັງຄົວໄກ່ຢູ່ພີ່ນ້ອງ ນາງເອກກັບນາງຜັກກາດຊ້ອມຍັງຄົວໄກ່ ເອີຍ ຍັງຄົວເປັດຢູ່. ຢາກຫົວເດ້. ແມ່ສ່ຽວມາລາໜ້າຊິໄດ້ເປັນແມ່ຢູ່ ເປັນແມ່ນາງເອກບຸ. ບໍ່ເຫັນ ບໍ່ເຫັນ. ໄປໃສມາໃສກໍຍັງບໍ່ມຸມ ຄົວເປັດຄົວໄກ່ພີ່ນ້ອງ. ເຄີຍເປັນແມ່ຄົວ ຍັງເປັນຕະຫຼອດໄດ໋. ລົງບ້ານກໍໄດ້ຄົວເປັດຄົວໄກ່ ຢູ່ໃສກໍໄດ້ຄົວເປັດຄົວໄກ່. ມື້ເຊົ້າກໍຄົວ ມື້ເຊົ້ານີ້ຄົວກົບໄວ້. ແຕ່ງໜ້າທຳຜົມໄດ້ແມ່ສ່ຽວ. ແຕ່ງແລ້ວເດ້ ມັນໄດ້ຊ່ຳນີ້. ແຕ່ງຊ່ຳນີ້ຫັ້ນແຕ່ງແຫຼະ. ເອີ. ໜ້ານັ້ນແຕ່ງລຽບຮ້ອຍແລ້ວ ຜົມນັ້ນແຕ່ງລຽບຮ້ອຍແລ້ວ ບໍ່ໄດ້ໃດ໋ ເຍີ້ມຂະໜາດນີ້. ເອີ ສູດເດ້ຊະ. ຖ້າແຕ່ງໜ້າໄດ້ສ່ຳນີ້ ເຂົາກໍຊິໃຫ້ເປັນແມ່ພຸ້ນແຫຼະ ແມ່ນາງເອກ. ວ່າສູດໄປຫົວກະສັກເລະ. ເອກກະສິດຫຍຸ້ມເຍີະແບບນີ້ແຫຼະ. ບໍ່ ນາງເອກໄດ້ບົດນັ້ນ ບົດເຂົາໃຫ້ມານະເປັນນາງເອກພຸ້ນ. ຊຸດກະຕາກຢູ່ເດ້ ຊຸດສີເຫຼືອງນະກັບຜ້າຖົງນັ້ນ. ເອົາໄປຕາກແດດໄວໆ. ເຈົ້າກໍໃສ່ຖົງມືຕິລະ ບ່າວເອື້ອ. ເຈົ້າໃສ່ຖົງມືຂ້າງໜຶ່ງ ເຈົ້າກໍເອົາແຕ່ພີຂ້າງໜຶ່ງ. ເອົາຈ່ອງຄົນເອົາ ເພາະວ່າໝໍ້ມັນໃຫຍ່. ໂອ້ຍ ມາທຳການໝັກພີ່ນ້ອງ ໝັກເປັດ ສູດເກົ່າສູດເດີມ. ໃສ່ນ້ຳມັນຫອຍ ໃສ່ປາແດກ ໃສ່ພິກພີ່ນ້ອງ ແລ້ວກໍຕຳຕະໄຄກັບກະທຽມໃສ່ກັນພີ່ນ້ອງ ແປ້ງນົວລົດດີລົງໄປ ພຸ້ນ ໃສ່ຊີອິ້ວຂາວນຳ. ອີ່ຫຍັງ? ຕັ້ງແຕ່ເພິ່ນເອົາມາຕອນແລກແລ້ວ ເຂົາບອກວ່າລະວັງເດີ. ຕັ້ງ ມັນມີແຕ່ຕົວດຽວແລ້ວມັນ ຂາມັນຂຽນແລ້ວມັນ ໃຊ່ປະ? ຈະຫາຫຍັງ? ຫາຕະພີ ຕະພີຢູ່ໃນອີ່ຜົມແມ່ນບໍ່? ພີຢູ່ໃນຫັ້ນແຫຼະ ຕົວໜ້າເຈົ້າແຫຼະ ໃນໝ່ອງຈອມເຈົ້າ ນີ້ບໍ່ເອື້ອ? ຫາເບິ່ງ ຫັ້ນເອົາຕະພີໃຫຍ່ແຂງໆນະ. ໂອ້ຍ ເຮັດຫັກແລ້ວຕົວໜຶ່ງ. ນີ້ເອົາອັນໃຫຍ່ບໍ່ໄດ້ບໍ່? ເອົານີ້ລະເຮີ້ຍ. ໂອ້ຍ ມັນອ່ອນໂຕນີ້ ໂຕນີ້ມັນອ່ອນ. ມັນ ໂອ້ຍ ນັ້ນແຫຼະ ມັນ ອັນນີ້ມັນແຂງ. ລ້າງກ່ອນ ມັນຂີ້ຝຸ່ນຈ້ຳ ເຮົາຈະເບິ່ງວ່າເຂົາບໍ່ໄດ້ໃຊ້. ມາຊິລ້າງ ກວ່າຊິໄດ້ກິນໄດ້ຢາກ. ບ່າຍໂມງແລ້ວພີ່ນ້ອງ ພໍດີແລງພຸ້ນແຫຼະຊິໄດ້ກິນ ບ່າຍ 2 ບ່າຍ 3 ພຸ້ນ. ຜູ້ຂຽນບົດມາຮອດລະພີ່ນ້ອງ ຜູ້ຂຽນບົດມາຮອດລະ ຜູ້ຂຽນບົດ ຜູ້ຕາກ້ອງມາຮອດລະ. ເຫຼືອແຕ່ເອົາບົດໃຫ້ອ່ານພີ່ນ້ອງ ບັດນີ້ແບ່ງບົດແບ່ງສາກກັນ. ສຳມະໂນນັ້ນແຫຼະ ສຳມະໂນ ເຕັມຈໍ ສອງບ່ວງພິກນະພໍ. ເພາະວ່າຄັນໃສ່ອັນມະເກວແລ້ວ ບໍ່ກ້າ ຢ້ານມັນອອກຮ້ອນ ນັ້ນດອກ ນີ້ໝົດ ບໍ່ແມ່ນແມ່ສ່ຽວ ແມ່ສ່ຽວລາວກ້າຊີມ ເຮົາບໍ່ກ້າຊີມ. ນ້ຳມັນນີ້ເປັນ ມັນຕ້ອງໝັກແມ່ນບໍ່? ເປັນຄືນເປັນບໍ່? ມັນຄືນເປັນບໍ່? ໂອ້ ກະຊິມີແຕ່ຍ່າງເອົາໄດ້ເລີຍ. ຮະ? ມີແຕ່ຍ່າງເອົາໄດ້ ມັນມີກ້າຊີມນະ. ຍ່າງໂລດແຫຼະ ຖ້າຄິດວ່າຕົວເອງໃສ່ພໍແລ້ວ. ແປ້ງນົວກັບລົດດີໃສ່ແລ້ວບໍ່? ແປ້ງນົວກັບລົດດີນະ ເອງໃສ່ຕັ້ງແຕ່ຕຳມັນເລີຍເດ້ ຊອບຢ່າງລະສອງບ່ວງ. ໃສ່ນ້ຳຕານນຳບໍ່? ນ້ຳຕານບ່ວງໜຶ່ງ. ອໍ. ແລ້ວກະປາແດກນີ້ເດ້ ຢ່າງນີ້ກະ ປີ້ງໂລດແລ້ວບັດນີ້. ປີ້ງໝາກຂຽບນີ້ນະ. ໃສ່ເຫຼັກຄີບ. ຂອງເຈສີ. ຫົວທາບີ ບີທາຫົວ. ເຫຼັກຄີບເດ້ຊະ. ເຫຼັກຄີບບໍ່? ເຫຼັກຄີບຢູ່ໃນຫັ້ນເດ້ ເຫັນຍັງ? ໄດ້ຢູ່ ວ່າຊັ້ນ. ມັນຄີບໄມ່ໄດ້ ມັນຄີບໄມ່ໄດ້ ມັນອ່ອນ. ແຕ່ມາລາເຂົາເອົາທີ່ເຫຼັກຄີບນ້ອຍຢູ່ໃນໂຮ ໃນເຮືອນນະ ໄດ້ຢູ່. ເວລາໄປຫາເຫຼັກຄີບໃຫ້ແດ່ ໃນເຮືອນໄດ້ທຸກ ປີ້ງເລີຍ ເຫຼັກຄີບເນາະ. ນ້ອຍ ນ້ອຍ. ຂ້ອຍວ່າຂ້ອຍເຮັດຄົວ ຂ້ອຍຊິເອົາເຕົາ ເອົາເຄື່ອງຄົວມາເຮັດກິນຢູ່ນີ້ ບາດມາຕັ້ງນັ້ນຕັ້ງນີ້ກໍເຕັມແລ້ວ. ຂ້ອຍບໍ່ໄດ້ຄິດວ່າຊິເຮັດຄົວຢູ່ໃນເລີຍແຕ່ກີ້ ຂ້ອຍວ່າເຮັດຢູ່ໃນເລີຍ. ໄດ້ກໍບໍ່ໄດ້ພໍເອີຍ ມັນກໍຍັບໄປເລື້ອຍໆ. ນີ້ໆ ເຂົາວ່າຄັນກ້ອນນີ້ກ້ອນຕົວດຽວມັນ ນີ້ແຫຼະ ນີ້ມັນຊົນຕົວນັ້ນເລີຍ. ເອີ ກໍແມ່ນເຄື່ອງມັນກໍເປັນກະຊານ ນີ້ກະ ເພາະມັນເອົາເຕົາ ມັນເປັນເຕົາດຽວກັນນະ. ເອີ ເປັນເລີຍລົງນີ້ ໄປຮອດຫຼັງຄານີ້ ສັງກະສີກໍຊິບໍ່ຈັກ. ໃຊ້ໄມ້ກີບເຈາະ ນັ້ນແຫຼະ ຈັ່ງວ່າ ເຫັນອ່ອນນີ້ແປັບ ມັນກີບໄດ້. ເອົາຕົວນີ້ໄປ. ໄມ່ມີເຫຼັກຄີບ. ອັນນີ້ແຫຼະ ມີເຄື່ອງສະປຸກສະປຸ້ຍນີ້ແຫຼະ ນີ້ໄດ໋. ມາປຸງຕົ້ນໜຶ່ງກໍໄດ້ແລ້ວ. ຕຳໝາກຫຸ່ງນຳບໍ່ ສາວຫຼອຍ? ໃຫຍ່ຢູ່ທາງຫຼັງພຸ້ນ ຕົວນ້ອຍເຫັນຢູ່ໃນພຸ້ນ. ເພິ່ນຊິຫາ ບໍ່ແມ່ນຊິຫາຕຳເດ້ ຊິຫາຕຳ ຊິຫາກິນເປັດມື້ນີ້. ສາວຫຼອຍຍັງຊິໄປເອົາໝາກຫຸ່ງມາຕຳຢູ່ ຕຳໝາກຫຸ່ງນຳເປັດສອງຕົວພີ່ນ້ອງ. ມີຜູ້ໃຫຍ່ບ້ານລ້ຽງ ລ້ຽງນາງເອກ MV ຍັງເຮັດງານໃຫ້ເຂົາບໍ່ແລ້ວຢູ່ ຊິກິນກ່ອນ. ເອົາ ມັນຕ້ອງກິນກ່ອນແຫຼະເນາະ ຂອງມັນຕ້ອງເລີດດ້ວຍທ້ອງເນາະ. ເອີ ຈະຂາເບິ່ງ ຂາຄິດ ເອົາ ກະຄ່າຈົງຄ່າຈ້າງກະເປັດນີ້ເດ້. ບໍ່ໄດ້ ຖ້າເບິ່ງ ຖ້າຕິດຕາມວ່າໃຜຊິໄດ້ເປັນນາງເອກ. ເຮີ້ຍ ຢາກຮູ້ວ່າໃຜຊິໄດ້ຕົບໃຜ ແມ່ຊຽວມາລາ ເຈົ້າຊິໄດ້ຮັບບົດຕົບໃຜເນາະພີ່ນ້ອງ. ມາລຸ້ນກັນ ວ່າຊິຫົວຂວັນກັນບໍ່ ວ່າຊິຫຼິ້ນອອກມາໄດ້ແບບໃດເນາະພີ່ນ້ອງເນາະ. ຈ້າ ເນາະພີ່ນ້ອງ ໄປແລ້ວພີ່ນ້ອງ ຫວັດດີຄັບຜົມ ຂອບຄຸນທຸກການຮັບຊົມເດີພີ່ນ້ອງ. ອີຫຍັງວະ ຂ້ອຍເລື່ອນໄປໃສຊ່ວງນີ້ພີ່ນ້ອງ ຂ້ອຍເຫັນຕັ້ງແຕ່ຄລິບດຣາມາເຜິ້ງ 40 ບາດນະພີ່ນ້ອງເອີຍເນາະ. ອີຫຍັງກະໂພດຫັ້ນນາ ພູດເຖິງກະໄດ້. ອັນທີ່ຈິງນະ ເຜິ້ງມັນຫາຍາກຢູ່ແລ້ວນະ ສ່ຳນັ້ນນະກະຊິວ່າແພງ. ໂອ້ຍເນາະ ຄືວ່າລະ ເປັນເຖິງໝາດາມ ເປັນເຖິງໝາດຳ ລາວເວົ້າບໍ່ຖືກ ສົງໄສລີ້ນລາວພັນກັນຫັ້ນນະ. ເອີ ເມຍໝາດຳນະ ໝາດຳນັ້ນ. ຂອງລາວ ລາວວ່າຢາກເວົ້າຫຼິ້ນເວົ້າຫົວ ແຕ່ວ່າເວົ້າເໝືອນລາວບໍ່ໄດ້ຄິດ ລາວເວົ້າ. ບັດສຸດທ້າຍກໍມາກາຍເປັນດຣາມາທົ່ວປະເທດທົ່ວໂລກ ບັດນີ້ພີ່ນ້ອງ ລາວກໍອອກມາ ບັດນີ້ກໍມີຄົນໄປຮື້ຟື້ນຂຶ້ນມາ ແບບວ່າເກົ່າໆຂອງລາວນະພີ່ນ້ອງ ລາວກໍເລື່ອງນູ້ນເລື່ອງນີ້ ຕະຫຼົກອີ່ຫຼີ. ບາຍພີ່ນ້ອງ ບາຍ ບາຍຄັບຜົມ.